ນີ້ເປັນເຈົ້າພາບເພິ່ນ ຄອບຄົວແມ່ ຄອບຄົວ ວົງສຸພີ ແລະ ຍາດຕິພີ່ນ້ອງ ລູກໆຫຼານໆ ທີ່ຢູ່ສັງສະຖານນີ້ ອຸທິດໄປຫາຜູ້ເປັນພະຄຸນທີ່ໄດ້ລ່ວງລັບໄປແລ້ວ ຄົນທີໜຶ່ງ ຫຼວງປູກະລິນ ຫຼວງແບ້ລຸຍ ແລ້ວກໍທ້າວຫຼວງແບ້ສັງສັກ ສັງສັກ ແລ້ວກໍແມ່ເຖົ້າມະນີຈັນ ວົງສຸພີ ພ້ອມດ້ວຍປູ່ເຢຍ ແລ້ວກໍປູ່ຄຳຕັນ ໂອລະ ບຸນທີ່ມີຄອບຄົວໂລແບ້ ແລະ ຄອບຄົວວົງສຸພີ ຜູ້ມີຈິດໃຈເຫຼື້ອມໃສໃນບໍວອນພຸດທະສາສະໜາ ໄດ້ນ້ອມກາຍວາຈາຂອງຕົນເຂົ້າມາໃນວັດເວລຸວັນນາຣາມ ເພື່ອຈະໄດ້ມາທຳບຸນສັງຄະທານອຸທິດສົ່ງໃຫ້ແກ່ຜູ້ມີບຸນຄຸນທັງຫຼາຍ ດັ່ງທີ່ພະຄູໄດ້ອ່ານໄປຮຽບຮ້ອຍແລ້ວເນາະ ໄອ້ນ້ອງ. ນັ້ນຂໍເຊີນເຈົ້າພາບໄດ້ທູບທຽນບູຊາພະລັດຕະນະໄຕ ຈະໄດ້ເລີ່ມພິທີທາງສາສະໜາ ເພື່ອຈະໄດ້ພ້ອມພຽງກັນໄຫວ້ພະສວດມົນຮັກສາສິນ. Suṇantu bhonto ດູລາ ພູມມະເທວະດາ ມະເຫສັກຂະເທວະດາ ອາກາສາເທວະດາ ແລະ ວິສຸດທິເທວະດາ ເຈົ້າທັງຫຼາຍຢູ່ເຝົ້າຮັກສາໂລກະທາດທັງປວງ ພາຍເທິງອິນ ພົມຍົມພິບານ ຈະຕຸໂລກະບານ ແລະ ນາງທໍລະນີ ຕົນອົງຄານ ອັນຮັກສາຍັງນາກໄມ້ ທານອະວິເສດ ກຳລັງນ້ອຍເປັນກະທະກະລາ ອາຍຸ ສະມຸດສາຄອນ ຍັນນະມັງຄີ ກັບທັງໂບກກໍລະນີທຸກເພດ ກັບທັງເທວະດາເຈົ້າທັງຫຼາຍ ອັນຮັກສາໂລກໂພເຂດເທບແຫ່ງດິນແດນລາວ ທັງຍາວ 900,000 ວາວາ ທັງກວ້າງ 700,000 ວາ ເປັນເຂດທາງຕ່ຳໄດ້ລີຜີ ເປັນແດນກ້ຳໄຟ ເໜືອມີຜາໄດຜາດາງ ຂ້າງຊ້າຍມີອະຍຸດທະຍາ ຝ່າຍຂວາມີແດນຫວຽດເປັນເຂດເທບ ກັບທັງເທວະດາເຈົ້າທັງຫຼາຍ ຮັກສາຄອຍປະທັບອັກຂະວໍລະພຸດທະສາສະໜາ ອັນມີຢູ່ໃນສຸວັນນະພູມມະຫາລາຊະສະຖານ ກັບທັງເທວະເຈົ້າເຈົ້າທີ່ເຈົ້າຖານ ອັນຮັກສາວັດວາເວລຸວັນນາຣາມ ນະ ສະຖານທີ່ນີ້. ເມື່ອນີ້ມາມີຄອບຄົວໂລແບ້ ແລະ ຄອບຄົວວົງສຸພີ ໄດ້ມີຈິດໃຈເຫຼື້ອມໃສໃນພະພຸດທະສາສະໜາ ໄດ້ພ້ອມພຽງກັນ ພ້ອມດ້ວຍຍາດຕິພີ່ນ້ອງ ໝູ່ຮັກເພື່ອນແພງ ເຖົ້າອາປ້າລຸງພໍ່ແມ່ທັງຫຼາຍ ໄດ້ຈັດແຈງແຕ່ງເຄື່ອງໄທຍະທານທັງຫຼາຍ ເພື່ອຈະໄດ້ທຳການບຸນສັງຄະທານອຸທິດໃຫ້ແກ່ດວງວິນຍານຂອງຜູ້ມີພະຄຸນທັງຫຼາຍ. ໝາຍມີພໍ່ປູ່ກາລິນໂລແບ້ລຸຍ ທ່ານໂລແບ້ສັງສັກ ແມ່ ມ່ເຖົ້າມະນີຈັນ ວົງສຸທີ ແລະ ຖວາຍອຸທິດໃຫ້ແກ່ດວງວິນຍານຫຼວງປູ່ເອີຍ ຫຼວງປູ່ເອີຍ ຫຼວງປູ່ຕັນ ວໍລະລາດ ອາຈານກຸສົນ ອາຈານພາຍ ອາຈານຖະໜອມ ຍາພໍ່ນ້ອຍ ຕະຫຼອດແມ່ຕູ້ສົດ ສີໂລສົດ ແມ່ຕູ້ສີ ສີໂລສົດ ໝ່ອມຟອງ ແມ່ຕູ້ຊິມ ພົມມະກຸນ ນ້າແດງ ຈັກກະວາ ນ້າເຕ້ຍ ຈັກກະວາ ທ້າວສົມລິດ ຈຸລະມົນຕີ ພໍ່ຕູ້ຄຸຍ ຈຸລະມົນຕີ ແມ່ວັນ ຈຸລະມົນຕີ ຍາຄຳວິໄລ ບຸນທີ່ ຍາພໍ່ຢຽງກົງ ແມ່ຢຽງມາ ນ້ອງຊາຍ ເຂົາຈັດ ແລະ ລູກອາລຸນ ທີ່ໄດ້ມໍລະນະດັບຂັນໄປສູ່ໂລກເບື້ອງໜ້າແລ້ວນັ້ນ. ໄດ້ຍິນປະກາດນີ້ແລ້ວ ຂໍເຊີນດວງວິນຍານຂອງພວກເພິ່ນທັງຫຼາຍ ຈົ່ງມາອະນຸໂມທະນາສາທຸການນຳດອກຝູງຂ້າທັງຫຼາຍ ອາສະໃນວັນນີ້ກໍຂ້າເທີ້ນ. Iminā sakkārena taṃ buddhaṃ abhipūjayāma. Arahaṃ sammāsambuddho bhagavā. Buddhaṃ bhagavantaṃ abhivādemi. Iminā sakkārena taṃ dhammaṃ abhipūjayāma. Svākkhāto bhagavatā dhammo. Dhammaṃ namassāmi. Iminā sakkārena taṃ saṅghaṃ abhipūjayāma. Supaṭipanno bhagavato sāvakasaṅgho. Saṅghaṃ namāmi. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddhaṃ saraṇaṃ gacchāmi. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tisaraṇagamanaṃ niṭṭhitaṃ. Āma bhante. Bahunaṭṭhiti vacanaṃ nāma mahosi bhavābhave. ສາທຸ ສາທຸ ເຄື່ອງໄທທານຂອງພວກຂ້າພະເຈົ້າທັງຫຼາຍ ມີຫຼາຍບໍ່ນ້ອຍ ໝາຍມີ ດອກໄມ້ທູບທຽນ ເຂົ້າຕົ້ມເຂົ້າໜົມ ເຂົ້າໜຽວເຂົ້າຈ້າວ ຂ້າວດັງດອກບົວ ຍໍເນື້ອຫົວທານທອດ ຈິດໃຈປ້ອນເຫຼື້ອມໃສດີ ຂໍໃຫ້ນາງທໍລະນີຈຳຈື່ ໝາຍຊື່ໄວ້ທຸກອັນ ນາຍກຸມພົນກຸມພັນທັງສີ່ ທຸກທິດພ້ອມອິນພົມ ຂໍໃຫ້ມາຊົມ ເຄື່ອງໄທທານຂອງຝູງຂ້າ ຂໍບູຊາແດ່ພະພຸດທະເຈົ້າ ຂໍບູຊາແດ່ພະທຳມະເຈົ້າ, ຂໍບູຊາແດ່ພະສັງຄະເຈົ້າ, ຕາບຕໍ່ເທົາເຂົ້າສູ່ປະລິນິບພານ ດ້ວຍເຄື່ອງໄທທານທັງຫຼາຍເຫຼົ່ານີ້. ຄວາມເປັນຜູ້ຂັດສົນໃຈ ຢ່າໄດ້ມີແກ່ຂ້າພະເຈົ້າ, ຂຶ້ນຊື່ວ່າບໍ່ມີ, ຢ່າໄດ້ມີແກ່ຂ້າພະເຈົ້າ ໃນພົບນ້ອຍ ແລະ ພົບໃຫຍ່ເລີຍ. ສາທຸ. Jayatubhāvaṃ jayamaṅgala jayamahāmaṅgala vipattipaṭibāhāya sabbasampattisiddhiyā sabbadukkhavināsāya parittaṃ brūtha maṅgalaṃ. Vipattipaṭibāhāya sabbasampattisiddhiyā sabbabhayavināsāya parittaṃ brūtha maṅgalaṃ. Vipattipaṭibāhāya sabbasampattisiddhiyā sabbarogavināsāya parittaṃ brūtha maṅgalaṃ. Sakkaccaṃ ārādhanaṃ karoma. Samettā bhadantā avikkhittacittaṃ parittaṃ bhaṇantu. Sagge kāme ca rūpe girisikharataṭe cantalikkhe vimāne, dīpe raṭṭhe ca gāme taruvanagahane gehavatthumhi khette, bhummā cāyantu devā jalathalavisame yakkhagandhabbanāgā, tiṭṭhantā santike yaṃ munivaravacanaṃ sādhavo me suṇantu. Dhammassavanakālo ayam bhadantā. Dhammassavanakālo ayam bhadantā. Dhammassavanakālo ayam bhadantā. 17 ຄິດໃຫ້ດີ. ຕໍ່ໄປພະສົງຈະໄດ້ຈະເລີນພະພຸດທະມົນ ແລະ ກະສູດໄຊຍະມົງຄຸນຄາຖາຖວາຍພະ. ຂໍເຊີນທຸກທ່ານຕັ້ງໃຈອະທິຖານປາດຖະໜາ ຂໍບຸນກຸສົນເຫຼົ່ານີ້ຈົ່ງສຳເລັດທຸກສິ່ງທຸກຢ່າງໃນຈິດໃຈຂອງຕົນເອງ ດ້ວຍຄວາມສຸກຄວາມຈະເລີນເດີ ຕັ້ງໃຈ. ເຊີນບ້ານເລີຍ ຄົນຫຼາຍໃສ່ເລີຍເດີ ເຊີນມາບ້ານ. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi.